Right. ཡང་ཆུ་ལེ་མ་ནེ། ཡང་ཏ་བོ་མེ་ར་བེ་ཏུ་ལེ་གི་ར་ནན་ཏ། མ་ནི་ར་ལོ་ཙམ་ནུ་ན་ཏུ་རོ་མེ་ར་ར་དེ། དེ་བ་རོ་ཀ་ཏུ་ནི་ཡ། ཡ་ག་ར་བཏང་ཤ་ནི་སྦེ། ཡ་ཝེ་ཆེ་བེ་ལེ་ཆེ་ཕ་བེ། ཡ་ཡ་ཇོ་ཤོ་ཝེ་པར། ཝེ་པར། ཡ། དོམ་འདི་ས་འོང་ནོ་མོ།